ଆଜି ମିଶା ଗୋଟେ କୁକୁଡ଼ା ଝୁମରଲାନି। ହେ ଗାଇସ୍, ମୁଇଁ ତମର ପିଆର ବ୍ଲଗର। ତ ଆଜି ଗୋଟେ ବ୍ଲଗ କରବି ବୋଲତେ ୟାର ଦେଖଲି ଯେ କୁକୁଡ଼ା ଗୋଟେ ଝୁମରଲାନି ସେପୁଟ ସେପୁଟ। ଆମର ଘରେ ଏନ୍ତି ଏକା ମୋଟିଆ ହେଲା କେନ୍ତା କୁକୁଡ଼ା ମନ ସେପୁଟ ସେପୁଟ ଝୁମରବା। ପରେ ଦେଖଲି ଯେ ବାଇକ୍ ଆଜି ପାଙ୍ଗବା ଆଛେ। ହେଟାର ଲାଗି ମୁଇଁ ନାଇଁ କି ଗାଁ ଯିବି ବୋଲତେ ରେଡି ହେଇଗଲି। ଦେଖି ପାରତେ ରବା, ଗାଁ ଯିବା ଲାଗି ବାହାରଲି ମୁଇଁ ଏକଲା। ତ ଦେଖି ପାରତେ ରବା, ଭୟଙ୍କର ଚଲେଇବେ, ଜିଭ ଲମ୍ବା ୟା ହୁ ହି ହା କରି କରି ଚଲବା ଏକଲା ରହଲେ। हमको सिखा रिया है। ବସ୍। ପରେ କେଟି ଗଲି ଆମର ଅପା ଘରେ। ତ ଦେଖି ପାରତେ ରବା, ଟିଭି ଦୁଇ ଲୋକ ଦେଖବା ଆଛ। ପରେ ଭାବଲି କି ମୁଇଁ ବେଡ଼ା ବାଟ ବେଶୀ ଦିନ ଟୁ ନା ଗଲା, ଏଟା କା ଯିବି ବୋଲଲି, ଖେତ କା ଧାନ ପାଚଲା ବୋଲତେ ଦେଖି ଆଇବି ବୋଲଲି। ତ ଏକଲା ଚାଲଲି ଆର୍ ଧାନ ମୁନ କେ ଡୁଲେଇ ଦେଲା ଥିବା ଠାଏ ବୋଲେ ଚାଲବା ଦେନେ ଚିଏ ବୋଲେ ଧାନ ଝଡ଼ି ଯାଏସି ବୋଲତେ। ଆର୍ ମସ୍ତ ପାଚଲା ଆଛେ ଆମର ଧାନ, ଦେଖି ପାରତେ ରବା। ବସ୍, ତ ଟୋକି ମନ କେତେ ଲେଖା ତମର ବା ବୁତି ଦେବା, ତାହେଲେ ମୁଇଁ ଦିନକେ 200 ଲେଖା ଦେବି। ତ ଆମର ତାନ କାଟକେ ଆସା, ଆର୍ କାଟକେ ଆଇବା ବେଲେ କମେଣ୍ଟ କରା। ଫିର ଘରେ ଆଇକରି ଦେଖଲି ଯେ ଟ୍ରାକ୍ଟର ତାନ କେତେଟା ଭାଇ ମନ ଦାରୁ ଲୋଡିଂ କରିଥିଲେ ଆମର ଘରେ। ତ ତାର ପଛେ ଟ୍ରାକ୍ଟର ଲାଗି ରଲା, ମୁଇଁ ଚନକ ପୁରା ଡ୍ରାଇଭର ହେଇଦେବି ବୋଲଲି। ତ ଦେଖି ଦିଅସ୍ କେନ୍ତା କରଲେନି।